ହ୍ୟାଲୋ, ହାଏ, ନମସ୍କାର ସମସ୍ତଙ୍କେ ମୋର୍ ଜୁହାର। ଆଉ ସମସ୍ତେ କେନ୍ତା ଅଛନ୍? ଆମେ ବି ଭଲ୍ ଅଛୁଁ। ଆର୍ ଏବେ ସକାଲ୍ ହେଇଛେ, ଏବେ ଉଠଲି ମୁଇଁ। ଆର୍ କାଲି ତ ଭିଡ଼ିଓ ବନେଇ ନାଇଁ ପାରି, ହେଥିର୍ଲାଗି ଆଜ୍ ସକାଲୁ ଷ୍ଟାର୍ଟ କରମି ବୋଲି ଭାବୁଛେଁ। ଆର୍ ଆଜି ହଉଛି ଜାନୁଆରୀ 11 ତାରିଖ, ଆଉ ଶନିବାର ଆଜି। ଆଜି ମୋର୍ ଡେଲି, ବୋଲେ ଆଜି କାଣା କାଣା କରୁଛେଁ ସବୁ ଦେଖାମି, ସକାଲୁ ଭିଡ଼ିଓରୁ ଷ୍ଟାର୍ଟ କରୁଛେଁ ହେଥିର୍ଲାଗି। ଚାଲୁନ୍ ଦେଖମା ବାହାରେ କେନ୍ତା ଖରା ହେଲାନ କି କାଣା ଯେ। ଶୀତ୍ ତ ବହୁତ୍ କରୁଛେ, ଆପଣମାନେ ଆଡ଼େ କରୁଛେ କି ନାଇଁ ଯେ? ଆମର୍ ଆଡ଼େ ବହୁତ୍ ଶୀତ୍ କରୁଛେ। ଚାଲୁନ୍ ଦେଖମା। ଖରା ହେଇଗଲାନ ଇଟା। ଚାଲୁନ୍ ଦେଖମା। ଆମର୍ ପିଞ୍ଚୁଡ଼ିନୁ ଇଟା ଷ୍ଟାର୍ଟ କର୍ମା ଭିଡ଼ିଓ। କେନ୍ତା ଶୀତ୍ ବି ନାଇଁ କରବାର୍। କେନ୍ତା ଦେଖୁଛନ୍। ଆର୍ କିନି ଇଟା ସେ ମୋର୍ ଶାଶୁ ନିକେ କହୁଛନ୍ ଯେ, ଇଟା ବୋଲେ ଛାତ୍ ଉପରେ ମେଲା ହେଇଛେ କେଁ ଧାନ୍ ଶୁଖାମା, ସେ କାଣା ଅରୁଆ ଧାନ୍ ବୋଲୁଛନ୍। ଫାଷ୍ଟ ଗନ୍ଥା ପଟାକେ ରଖିଦେମା ଶୁଇଲାଟାକେ। ଚାହା ଇଟା ବସେଇ ଦେଇଛେଁ, ଏବେ କାଣା ଗୁଟେ କର୍ମି। ମୁଇଁ ଇଟା ଖାଉଛେଁ ଭାତ୍, ଆନିକରି ଜଲ୍ଦି କରି ଯିମି। ଆଜି ଆମର୍ କଳାହାଣ୍ଡି ଉତ୍ସବ୍ ଅଛେ ଆମର୍ ବ୍ଲକ୍‌ରେ, ଆଉ ନାଇଁ ଯାଏନା ବୋଲି ଭାବୁଥିନି, ହେଲେ ନାଇଁ ଗଲେ ସେନ ହୁଡ଼ବେ, ହେଥିକାଜେ ଯିବାର୍ ପଡ଼ବା ଏକା। ଆର୍ ଏବେ ଖାଇସାରଲେ ଯିମି, ହେଥିର୍ଲାଗି ଖାଉଛେଁ। ଆର୍ ଗଲେ ଆପଣମାନକେ ଦେଖାମି ଆମର୍ ନର୍ଲା ବ୍ଲକ୍‌ରେ କଳାହାଣ୍ଡି ଉତ୍ସବ୍ କେନ୍ତା ହେସି ଯେ। ଆମର୍ କଳାହାଣ୍ଡିଆ ସିଙ୍ଗର୍ ସର୍ବେଶ୍ୱର ଭୋଇ, ତାଙ୍କୁ ସ୍ୱାଗତମ୍ କରବେ ଏବେ। ଆଉ ଯେନ୍ ବ୍ଲାକ୍ କଲର୍‌ର ସାର୍ଟ ତାଙ୍କ ବିଚାର ଆଉ ନିଷ୍ପତ୍ତିରେ ଗୋଟେ ନିଆରାପଣ ଥାଏ। ଏହି ପଞ୍ଚାୟତ ସମିତିର ଲଗାତାର ତିନି ତିନି ଥର ଅଧ୍ୟକ୍ଷ ପଦ ମଣ୍ଡନ। ଏଇଟା ଆମରଟା, ସବକର୍। ଏଇଟା ମୋର୍ ସାଙ୍ଗମାନେ ସବୁ। ଆମେ ଦି ଜଣ ଇଟା ସାଙ୍ଗ ହେସୁଁ। ଆଉ ସବୁ ଟିକେ ଟିକେ ଦେଖାମି। ଇଟା ହସୁଛନ୍, ଦାଁତ ଦେଖଉଛନ୍। ଏକ ନମ୍ବର। ଇଟା ହଉଛେ ସେ ଆମର ମାଟିର ସଂସ୍କୃତିର କଥା, ସେ ମାଟି ଲୋକନାଚର କଥା ଆମେ ଦେଖୁଛୁ। ଆଉ ଇଟା ହଉଛେ ସେ ଲୋକନାଚର ମଞ୍ଚ। ଏଇନେ ଆମେ ଲୋକନାଚ ଆଉ ଆମର ମାଟିର କଳାକାର ମାନକେ ନେଇକରି ଆମେ ଏଇନେ ପରିବେଷଣ କରମା ଆମର ମାଟିର ଲୋକନାଚ। ଆଉ ବର୍ତ୍ତମାନ ମୁନା ଦାଦାକେ ମୁଇଁ ମଞ୍ଚକେ ଡାକମି, ସେ ଆସବେ ବାପୁଜୀ ସାଂସ୍କୃତିକ। ରାଏତ୍ ହେଇଯାଉଛେ ନ, ଏଇଟା ଆମେ ଯିମୁ ନ, ବୋଲେ ନାଇଁ ସରବାର୍ ତେଲେ କାଜେ ଆମକୁ ରାଏତ୍ ହେଇଯିବା ବୋଲିକରି ଆମେ ଯାଉଛୁଁ ନ, ଏଇଟା ଆସୁଛୁଁ ନ। ଇନ ମୁଇଁ ଭିଡିଓକେ ଏଣ୍ଡ କରୁଛେଁ, ରଖୁଛେଁ। ଫେର୍ କାଲ୍‌କେ ଦେଖା ହେମା ନେକ୍ସଟ ଭିଡିଓ।